ମତେ ଲାଗୁଛି ମନର ମଇନା ବେଶୀ ହିଟ୍ ହେଇଗଲା ୟା ପରେ, ଯେତିକି ନଥିଲା। ଭଲ ହେଲା, ମୋର ଇନଷ୍ଟାଗ୍ରାମ ଫଲୋଅର୍ସ ବି ବଢ଼ିଯାଇଛନ୍ତି, ଭ୍ୟୁ ବି ବହୁତ ବଢ଼ିଆ ବଢ଼ିଯାଇଛି। ମୋର ବେନିଫିଟ୍ ହେଇଛି। ଲୋକ କ'ଣ ଭାବୁଛନ୍ତି କ'ଣ ନାହିଁ, ମୋର ବେନିଫିଟ୍ ହେଇଛି। ଯେ ଆଉ କିଛି ଲୋକ ଅପେକ୍ଷା କରି ଅଛନ୍ତି ଆପଣଙ୍କୁ ରୋଷ୍ଟିଂ କରିବା ପାଇଁ। ଆପଣ ତାଙ୍କୁ ପରମିଶନ ଦେବେ? ପରମିଶନ ନାହିଁ, ମୁଁ ତାଙ୍କୁ ପଇସା ଦେବି? ଯାଅ ରୋଷ୍ଟିଂ କର, ମୁଁ ଚାହୁଁଛି ରୋଷ୍ଟିଂ କର, ଆହୁରି ରୋଷ୍ଟିଂ କର, କଦର୍ଯ୍ୟ ରୋଷ୍ଟିଂ କର। ରୋଷ୍ଟିଂ ହିଁ କାହାକୁ କରାଯାଏ? ଯାହାର ଫେମ୍ ଥାଏ। ଡିଫେମ୍ କାହାକୁ କରାଯାଏ? ମୋ ଫେମ୍ ଅଛି, ସେମାନେ ଡିଫେମ୍ କରିବାକୁ ଚାହୁଁଛନ୍ତି, ଯୋଉଟାକି ମତେ ଆଜି ଫିଲ୍ ହେଇନଥିଲା, ସେମାନେ କରେଇ ଦଉଛନ୍ତି। କରନ୍ତୁ, କିଛି ଅସୁବିଧା ନାହିଁ। ଆଉ ତା ଉପରେ କିଛି ଆସିବ? ଦେଖନ୍ତୁ, ଗୋଟେ କଥା ବାରମ୍ବାର କହି ତାର କୌଣସି ମୂଲ୍ୟ ନଥାଏ। ଥରେ ଯାହା କହିବାର କଥା କହିଦେଲି, ଆଉ ମୋର ଯାହା ମନରେ ଥିଲା ଏଇଟା ମୁଁ କହିସାରିଛି ଅଲରେଡ଼ି। ଆଉ ତା ଉପରେ ବେଶୀ ଡିସ୍କସନ୍ କଲେ, ଯିଏ ବୁଝିବାକୁ ଚାହିଁବ ସେ ଦେଖିଲେ ସେ ବୁଝିପାରିବ। ବାରମ୍ବାର ଡିସ୍କସନ୍ କଲେ ବି ଲୋକ ମୋତେ ଖରାପ ଭାବିବା ଆରମ୍ଭ କରିବେ। ତ ମୁଁ ସେଇ ଲାଗି ଥରଟେ କହିକି ମୁଁ ଚୁପ୍ ହେଇଗଲି। ଏବେ ଇଣ୍ଡଷ୍ଟ୍ରିରେ ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ହଉଛେଁ ଉପେନ୍ଦ୍ର, ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ଦିଲ୍ନୁ ସ୍ୱାଗତ କରୁଛେଁ। କେନ୍ତା ଅଛ ସମସ୍ତେ? ଆଶା କରବି ସବେ ଭଲସେ ଥିବ। ବହୁତ ଦିନ ପରେ ଭିଡିଓ ଆସୁଛେ, ଆଉ କାହାକେ ନେଇକରି ଆସୁଛେ? ରୂପଶ୍ରୀ ପଣ୍ଡାକେ ନେଇକରି ଆସୁଛେ। ନମସ୍କାର, ମୁଁ ରୂପଶ୍ରୀ ପଣ୍ଡା। ନମସ୍କାର, ମୁଁ ରୂପଶ୍ରୀ ପଣ୍ଡା। ନମସ୍କାର, ମୁଁ ରୂପଶ୍ରୀ ପଣ୍ଡା। ସେ ମ୍ୟାଡମ୍ ଆମର୍ ଭାଷାକେ, ଆମର୍ ସଂସ୍କୃତିକେ ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ। ଏଗେନ୍ କହୁଛେ, ମତେ ରୋଷ୍ଟିଂ କର, କଦର୍ଯ୍ୟ ରୋଷ୍ଟିଂ କର। ଇ କଥାର କିଛି ଭ୍ୟାଲୁ ନି ନା, ଇ କଥାର କିଛି ମୂଲ୍ୟ ନି ନା ବୋଲଛେ। ଇ କଥାର କିଛି ମୂଲ୍ୟ ନି ନା। ତୁଇ ଗୁଟେ ଭାଷାକେ, ସଂସ୍କୃତିକେ କିଛି ନେମ୍ ଫେମ୍ ପାଇବାର୍ ଲାଗି ବଦନାମ କରିଦେଲୁ, ଆଉ କହୁଛୁ ଯେ ଇ କଥାର କିଛି ଭ୍ୟାଲୁ ନି ନା। ସବୁ କଥା ସବୁ ଲୋକ୍ ଭୁଲି ଗଲେନ। କେହି ନିହା ଭୁଲନ୍ତ, ଆମେ ନିହା ଭୁଲୁ। ମୁଇଁ ଦେଖି ସାରିଲି ତୋର ବାଇଟ୍, ସେଥିଲାଗି ଭିଡିଓ ବନଉଛେଁ। ये बड़ी अच्छी बात कही आप। ମୁଁ ତାଙ୍କୁ ପଇସା ଦେବି? ଯାଅ ରୋଷ୍ଟିଂ କର, ମୁଁ ଚାହୁଁଛି ରୋଷ୍ଟିଂ କର, ଆହୁରି ରୋଷ୍ଟିଂ କର, କଦର୍ଯ୍ୟ ରୋଷ୍ଟିଂ କର। ତୋର କଥା ଶୁନିକରି କିନି ଆମର୍ ଗାଁର ମ୍ୟୁନିସିପାଲିଟି ବାଲେ 10 ଟଙ୍କା ଲେଖା ତ ଦେମେ। ଜଣକର ଭାଷାକେ, ଜଣକର ସଂସ୍କୃତିକେ ବଦନାମ କରିକି ଏଖେନ୍ ରୋଷ୍ଟିଂ କର କହୁଛୁ? ତତେ ତ 50 ଲୋକ୍ ନୁ ଏତକା ଲୋକ୍ ରୋଷ୍ଟିଂ କରୁଥିବେ ଡେଲି। क्या बोला तूने? ତତେ ଲାଜ ସରମ ଟିକେ ବି ନି ନା ତୋର ଦେହତି। ଯେତିକି ନଥିଲା। ଆଉ କହୁଛୁ, ଏଖେନ୍ ଲୋକମାନେ ସବୁ ଭୁଲି ଗଲେନି। କେହି ନିହା ଭୁଲନ୍, ସବୁ ୟାଦ ରଖିଛନ୍। ତାଙ୍କର ଦିଲ୍ ଭିତର କଥାକେ ଭୁଲି ପାରମେ କେଁ? ଭାଷାକେ, ସଂସ୍କୃତିକେ ବଦନାମ କରିକିରି ତୁଇ ଭାବୁଛୁ ଆରାମସେ ଏସ୍ କରି ବୋଲଛୁ? କିଛି କଥା ନି, ମା ସମଲେଇ ଦେଖୁଛେ। तुझे ढूंढती है। ଆଉ ବାଲ୍ କେନ୍ତା ଏନ୍ତା 50 ଥର ସୁଆରୁଛୁ? ଉଖେନ୍ ଉଖେନ୍ ଆଇଛନ୍ କେଁ ତୋର ମୁଡ଼େ? ନା ବେ ଭୂତନୀ? क्या बोला तूने? ତତେ ଭଲସେ ରୋଷ୍ଟିଂ କରା ନିହା ଯାଏ। ତୋର ମନକେ ବାଧଲା ବଲିଆ ରୋଷ୍ଟିଂ କରା ନିହା ଯାଏ। ଉଫରି ଉଫରି କାନ୍ଦବୁ ନାଇଲ ତୁଇ। रख, रख, तेरी माँ की रख। ଗୀତରେ ଆପଣ ଡ୍ୟାନ୍ସ କରୁଛନ୍ତି। ମତେ ଲାଗୁଛି ମନର ମଇନା ବେଶୀ ହିଟ୍ ହେଇଗଲା ୟା ପରେ, ଯେତିକି ନଥିଲା। ମନର ମଇନା ଗୀତଟା ପରେ ଇତାର ଲାଗି ପରେ ହିଟ୍ ହେଲା ପରେ। ଇ ଯେନ୍ କଣ୍ଟ୍ରୋଭର୍ସି ଥି ହେଲା, ଆର୍ ମନର ମଇନା ଗୀତଟା ଲୋକ୍ ଦେଖିଲେ ଆଉ ତାର ଲାଗି ପରେ ଫେମସ୍ ହେଲା ପରେ ମନର ମଇନା ଗୀତଟା। मार उसका खोपड़ी तोड़ साले का, मार। क्या बात! ଆରେ ମ୍ୟାଡମ୍, ମନର ମଇନା ଗୀତଟା ଆଘନୁ ସୁପରହିଟ୍ ହେଇଥିଲା। ତୁଇ ନାଚି ଦେଲୁ ଅଣ୍ଟା ହଲେ ହଲେ କରି, ହେଥିଲାଗି ହିଟ୍ ନି ହେଇ। ପରଦା ଶାଢ଼ୀ ପିନ୍ଧିଲ ରଜ ପରନ୍ଦରେ ଫୁଲୁକା ଫୁଲୁକା। ଗୀତଟା ହିଟ୍ ହେଇଥିଲା ବୋଲିକରି ତୁଇ ପଛେ ଅଣ୍ଟା ହଲେ ହଲେ କରି ନାଚିଲୁ, ଆମର୍ ଭାଷାକେ ତୁଇ ବଦନାମ କଲୁ। ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ। ଦାଁତ ଦେଖୁଛୁ, ହେଁ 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 କରୁଛୁ, ତୋର ଦାଁତକେ ଛୁପି ଦେମୁ ସଭିଏ। ଘିଚି ଦେମୁ ଦାଁତକେ। ଫୁଙ୍ଗଡ଼ି ଦାଁତ ହେଇକରି ବୁଲବୁ ବୋ, ତୋତେ ଲାଜ ସରମ କିଛି ନି ନା? ଯେନ୍ ଗୀତରେ ନାଚୁଥିଲୁ, ଯେନ୍ ଭାଷା ଲାଗି ତୁଇ ଫେମସ୍ ହେଲୁ, ହେ ଭାଷାକେ ତୁଇ ବଦନାମ କରିଦଉଛୁ ଆଉ ହେଁ ହସୁଛୁ। रख, रख, तेरी माँ की रख। ତତେ କହେବାର୍ ଲାଗି ଲୋକ୍ ନି ନା, ବୁଝଲୁ କି ନି? ତୁଇ ଜାନି ନି ପାରବାର୍ ତୁଇ କାଣା କରୁଛୁ ଟା। ଭଲ ହେଲା, ମୋର ଇନଷ୍ଟାଗ୍ରାମ ଫଲୋଅର୍ସ ବି ବଢ଼ିଯାଇଛନ୍ତି, ଭ୍ୟୁ ବି ବହୁତ ବଢ଼ିଆ ବଢ଼ିଯାଇଛି। ମୋର ବେନିଫିଟ୍ ହେଇଛି। ଲୋକ କ'ଣ ଭାବୁଛନ୍ତି କ'ଣ ନାହିଁ, ମୋର ବେନିଫିଟ୍ ହେଇଛି। ଆଉ ଟ୍ରୋଲିଂ ହେଇ ସାରଲା ପରେ, ଇ କଣ୍ଟ୍ରୋଭର୍ସି ହେଇ ସାରଲା ପରେ, ତାରପରେ ଇନଷ୍ଟାଗ୍ରାମ ଫଲୋଅର ପରେ ବଢ଼ି ଗଲେ, ତାର ଭ୍ୟୁଜ୍ ବଢ଼ିଆ ହଉଛେ ପରେ, ତାର ବେନିଫିଟ୍ ହେଲା ପରେ। ଆଉ ଇ ଯେନ୍ 2.5 କରୋଡ଼ ଲୋକର ଜିନ୍ଦଗି ସେ ଖେଲଲୁ, ତାଙ୍କର ସଂସ୍କୃତି, ତାଙ୍କର କଲା କ୍ଷେତ୍ରକେ ବଦନାମ କରଲୁ ଯେ, ଲାଜ ସରମ କିଛି ନି ଲାଗବାର? ନରକ ଥି ପଡ଼ବୁ ତୁଇ। तुझे ढूंढती। ଚିନ୍ତା ନି କର, ତୋତେ ମଜା ଲାଗୁଛେ ନା? ତୁଇ ବହୁତ ବଡ଼େ ପକାଲା ଆଉ ପକାଲା ହେଇକରି ରହବୁ, ବୁଝଲୁ? ହମକେ କନ୍ଦେଇ କରି ତୋତେ ହସା ଲାଗୁଛେ? ହସୁଥା, ବହୁତ ହସୁଥା, ପଛେ ବହୁତ ପସ୍ତାବୁ। ହେତେ କର କିନି ମାଫି ମାଙ୍ଗଲେ ବି ତୋତେ ମାଫି ନି ମିଲେ, ବୁଝଲୁ କିନି? hate you. Roasting ହିଁ କାହାକୁ କରାଯାଏ? ଯାହାର ଫେମ୍ ଥାଏ। ଡିଫେମ୍ କାହାକୁ କରାଯାଏ? ମୋ ଫେମ୍ ଅଛି, ସେମାନେ ଡିଫେମ୍ କରିବାକୁ ଚାହୁଁଛନ୍ତି, ଯୋଉଟା କି ମତେ ଆଜି ଫିଲ୍ ହେଇନଥିଲା, ସେମାନେ କରେଇ ଦଉଛନ୍ତି। କରନ୍ତୁ, କିଛି ଅସୁବିଧା ନାହିଁ। ଯାହାର ଫେମ୍ ଥାଏ, ତାକୁ ହିଁ ରୋଷ୍ଟିଂ କରାଯାଏ। ତତେ ତ ରୋଷ୍ଟିଂ ୱାର୍ଡଟା ବି ଛୋଟ ହେଇଗଲା। गजब बेइज्जती है। ତୁଇ ପଶୁଟୋ, ପଶୁଟୋ, ଗୁଟେ ଛେଲ୍ ଲେଖେଟୋ, ମେଁ, ମେଁ, ହେତାନୁ ବି ଆଉ ହିନ୍ ହଉ। ଇ ଜମିନ୍ ତେ ଚାଲସି ନି କିଡ଼ା, ହେତାନୁ ବି ହିନ୍ ଟୋ ତୁଇ। ହେନ୍ତା କଥା ତତେ କହେବା କଥା, ହେନ୍ତା ୱାର୍ଡ ତତେ କହେବା କଥା। ମୋର୍ ମୁହଁନୁ ହେ ୱାର୍ଡ ନି ବାହାରବାର୍। पहली फुर्सत में निकल। ତୁଇ ସମ୍ବଲପୁରୀ ହୁଡ଼ା ନିହା ଶୁନୁ। ମତେ ଲାଗୁଛେ ତୁଇ ସମ୍ବଲପୁରୀ ହୁଡ଼ା ନିହା ଶୁନୁ। ଯେନ୍ ହିସାବେ ତୁଇ ଟ୍ରୋଲିଂ ହଉଛୁ କି ନି, ଅଲଗା କିଏ ଥିତା କି ନି, ସରମ ଥି ମରିଯିତା। ତୋର୍ ମା ବାପା ତତେ କାଣା ଖାଇକରି ଜନମ କରିଥିଲେ ରେ? जिनको रिफाइन करके लेना हो लो, मुझे कोई दिक्कत नहीं है, ऐसे लेके। कितनी अच्छी चीज है। ତୁଇ କି ନି ସେ ହଗଲା ଗୁହୁନୁ ବି ହିନ୍ ଆଉ। ଲୋକ୍ ତ ଗୁହୁକେ ପଛେ ଦେଖସନ୍, ତତେ କେହି ଦେଖନ୍ ବି ନି। ରୂପଶ୍ରୀ ପଣ୍ଡା ପାଡ଼ିଦେଲା ଅଣ୍ଡା, ଅଣ୍ଡା ଗଲା ଫୁଟି, ଆର୍ ପୂର୍ବ ଓଡ଼ିଶାର ସଭେ ଗଲେ ଚାଟି। ତୋର୍ ଲାଗି ଓଡ଼ିଶା ଦୁଇ ଭାଗ ହେବା, ତୋର୍ ଲାଗି ପଶ୍ଚିମ ଓଡ଼ିଶା ଅଲଗା ଷ୍ଟେଟ୍ ହେବା। କାଁଜେ ତୁଇ ଆମର୍ ଭାଷାକେ, ସଂସ୍କୃତିକେ ବଦନାମ କରିଛୁ, ତୋର୍ ଲାଗି ଲୋକ୍ ଦୁଇ ଭାଗ ହଉଛନ୍, ବୁଝିଲୁ କି ନି? ତତେ ଲୋକ୍ କି ନି କୁଦେ କୁଦେ ମାରବାର କଥା, ତତେ ଦେଖୁଛନ୍ ଲୋକ୍ ବଡ଼ କଥା ଏ। ତତେ କି ନି କୁଦେ କୁଦେ ପିଟବା କଥା, ହେଲେ ବି କି ନି ଆମର୍ ରାଗ ଶାନ୍ତି ନି ହୁଏ, ହେନ୍ତା ହିସାବରେ ତୁଇ କରିଛୁ ଆମକେ, ବୁଝିଲୁ? ତତେ ହସା ଲାଗୁଛେ, ଫିଲ୍ମ ଦେଖି ଯାଇଛୁ, କମେଡି ଫିଲ୍ମ, ମଜା ଲାଗୁଛେ ତତେ? ତୋର୍ ମୁହେଁ ମୁଇଁ ଥୁକବି ବେ ଏନ୍ତା ତୋର୍ ମୁହେଁ। गजब बेइज्जती है। ତୋର୍ ପରେ ଫିଲ୍ମ ଉପରେ ନଲେଜ ନି ନା, ତୁଇ ପରେ ଫିଲ୍ମ ବିଷୟରେ କିଛି ଜାନିନି। ପାଇଁ ଯଦିଓ ମୋତେ ଫିଲ୍ମ ଉପରେ ଏତେ ବି ନଲେଜ ନାହିଁ, ସେ ଯୋଉ ଉପରେ ବି ଦଉଛନ୍ତି ଧାରଣା କି ଓଡ଼ିଆ ଫିଲ୍ମ ଇଣ୍ଡଷ୍ଟ୍ରି ପାଇଁ। ହେଲେ କାଁ ହେଲା ଯେ ମାଇଣ୍ଡ ଗେମ୍ ଫିଲ୍ମ ସାଙ୍ଗେ ଆମ ଭାଷା ଆଉ ସଂସ୍କୃତିକେ? ବୁଲସିଟ୍ ନନସେନ୍ସ ଜିନିଷ। लेकिन 1 ସେକେଣ୍ଡ। ତାର ଚାଲିଟା ସୁନ୍ଦର, ଦେଖ ଉଡୁଛେ ଭମର। କାଁ ପଲପଲି ବଲ୍ ଖାଇଛୁ? ପଲପଲେ ହଉଛୁ? କି କାଁ ବାଏଢୁକ୍ ଲଗେଇଛୁ ତୋର୍ ଦେହେତି? ତୋର୍ ଦେହେତି ବାଏଢୁକ୍ ରେ ଝିଟି ଦେବା କଥା। ସବୁଥି ଖୁଜି ହଉଥିବା, ରବୋ ରବୋ ଏନ୍ତା ଏନ୍ତା। ହଁ, ମୁଁ ଆକ୍ଚୁଆଲି ମୋ ଦେହ ଭଲ ନଥିଲା, ମୁଁ ଗାଁରେ ଥିଲି, ଆଜି ଆସିଲି ତ। ତୋର୍ ଦିହି, ତୁଇ ତ ମରି ଯିବାର କଥା, କେନ୍ତା ଭଲ୍ ହେଇକି ରହିଲୁ ଯେ କିଏ ଜାନଛି? ଭଗବାନ ତତେ ଏଖେନ୍ ନି ମାରେ, ତଡ଼ପି ତଡ଼ପି ତୁଇ ମରବୁ। ମା ସମଲେ ଦେଖୁଛେ, ଯେତେ ଲୋକକେ ହର୍ଟ କରିଛୁ, ଆମର୍ ଭାଷା ସଂସ୍କୃତିକେ ବଦନାମ କରିଛୁ କି ନି, ଆମକେ କନ୍ଦେଇଛୁ କି ନି, ହେନ୍ତା ତଡ଼ପିବୁ ତୁଇ। तुझे ढूंढती। ଗୁହୁ ରବ ଦେଇକରି ମରବୁ, ଇଞ୍ଜେକ୍ସନ ନେଇ ନେଇ ମରବୁ, ବେଡ୍ ଥି ଶୁଇ ଶୁଇ 1000 ଦିନ ଶୁଇଲା ପରେ ଯାଇକରି ମରବୁ। ତତେ କି ନି ଚପଲ ଥି ପିଟ, ଚପଲ ଥି, ଚପଲ ଥି ତତେ ପିଟବାର କଥା। ଲୋକମାନେ ତ ଦେଖୁଛନ୍ ବଡ଼ କଥା, ବୁଝିଲୁ? ନାଟକ ଲଗେଇଛୁ ତୁଇ ଇଟା ଗୁଟେ, ହେଁ? ମା ସମଲେ ତ ଦେଖୁଛେ, ବୁଝିଲୁ? ବାଡ଼ି ଛିଡ଼େଇ ଦେବା କଥା ତତେ। କିନ୍ତୁ ମୁଇଁ ଭିଡିଓ ବନାଲି କାଁଜେ ମତେ ବାଧଲା, ଯେନ୍ ପ୍ରକାର ତୁଇ ବାଇର୍ ଦଉଛୁ ହସି ହସି କିନି, ମୁଇଁ ଭାଗିଥିଲି ଠାନକେ, ଆସି ରିଟର୍ନ ହେଇକିରି ଭିଡିଓ ବନଉଛେଁ। ଆଉ ଇନୁ ମୁଇଁ ଭିଡିଓକେ ବନ୍ଦ କରୁଛେଁ, କାଁଜେ କହିଲେ ରାତ୍ ହେଇଗଲାନ, ସବେ ଘର୍ ଯିମୁ, ଆଉ ଆମର୍ କ୍ୟାମେରାମ୍ୟାନ୍ ଥକି ଗଲାନ ଭିଡିଓ କରି କରି, କାଁଜେ କହିଲେ ଆମର୍ ଷ୍ଟାଣ୍ଡଟା ଭାଙ୍ଗିଗଲା। ତ ଆଜି ଲାଗି ଭିଡିଓକେ ନେ ବନ୍ଦ କରୁଛେଁ, ଆଉ ଭିଡିଓକେ ଦେଖ, ଆଉ ଯେତେ ମାତ୍ରା ହଉଛେ ସେୟାର କର, ତାକେ ଜବାବ ଦେବା କଥା। ଆଉ ଯଦି କମେଣ୍ଟ କର, ଫେର୍ ଭିଡିଓ ବନମା। ତ ଆଜି ଲାଗି ଏତ୍କି, ଜୟ ହିନ୍ଦ, ଜୟ ମା ସମଲେଇ, ଜୟ କୋଶଲ, ଜୁହାର। ଚିରଗେଲର ମୁହେଁ କିନି ସବୁଦିନ ମୁଇଁ ବସି ବସି ତାର ମୁହେଁ ହଗବି, ବୁଝଲା କିନି? ବସି ବସି।